Is the system or what is it? You can watch it at home, don't you? Watch it at home, see how it's not clear. ܨܠܘܬܐ ܕܛܟܣܝܬܐ ܕܚܕܒܫܒܐ ܩܕܡܝܐ ܕܡܪܝ ܡܘܫܐ. ܚܕܒܫܒܐ ܩܕܡܝܐ ܕܡܘܫܐ ܩܪܐ ܠܢ، ܝܥܢܝ فكرة ܛܟܣܝܐ ܕܝܗ، ܩܪܝܬܐ ܕܐܕܝܘܡ ܩܪܐ ܠܢ ܡܠܦܝ ܠܢ ܨܠܘܬܐ ܘܪܢܝܬܐ، ܛܟܣܢ ܟܠܕܝܐ ܩܕܝܫܐ ܕܐܕܝ ܚܕܒܫܒܐ ܩܕܡܝܐ ܕܡܪܝ ܡܘܫܐ. ܬܚܡܘܠܐ ܓܘ ܕܒܪܝܬܐ ܕܐܠܗܐ، ܕܦܘܪܩܢܢ، خلاص ܕܝܢ، ܚܕܐ ܥܕܢܐ ܝܠܗ ܛܒܬܐ ܘܚܫܝܚܬܐ، ܟܦܝܫܐ ܗܒܠܬܐ ܛܠܢ. ܠܐ ܦܬܠܘܚ ܦܬܢ ܘܒܠܢ ܘܪܚܩܘܚ ܡܢܗ، ܡܣܟܪܘܚ ܠܗ، ܐܠܐ ܫܩܠܘܚ ܠܗ ܘܐܟܠܘܚ ܓܡ ܕܝܗ ܟܫܝܪܘܬܐ، ܡܦܠܚܘܚ ܠܗ ܒܚܝܢ ܒܕܐܝܡܘܬܐ. ܟܫܡܥܘܚ ܠܬܢܝܬܐ ܕܐܠܗܐ، ܦܝܫܠܗ ܗܒܠܬܐ ܛܠܢ ܒܐܘܪܚܐ ܘܡܨܥܝܘܬܐ ܕܟܬܒܐ ܩܕܝܫܐ، ܒܐܢܝ ܬܠܬܐ ܩܪܝܢ̈ܐ. ܩܪܝܢܐ ܩܕܡܝܐ ܡܢ ܣܦܪܐ ܕܐܫܥܝܐ ܢܒܝܐ، ܟܡܢܒܐ ܠܕܒܪ̈ܝܬܐ ܕܐܠܗܐ ܕܦܘܪܩܢܐ ܘܚܠܨܐ ܕܥܡܐ ܕܝܗ. ܬܪܝ، ܟܬܝܒܬܐ ܝܠܗ ܡܢ ܐܓܪܬܐ ܕܬܝܒܬܐ ܕܡܪܝ ܦܘܠܘܣ ܠܩܘܪ̈ܢܬܝܐ. ܡܝܕܥ ܠܢ ܫܠܝܚܐ ܡܪܝ ܦܘܠܘܣ ܒܓܘܗ ܕܐܟܝ ܕܪܐ ܠܗ ܒܠܗ، ܩܨܕ ܠܗ ܕܐܙܠ ܠܩܘܪܢܬܘܣ ܠܥܒܕܐ ܫܠܡܐ ܥܡ ܕܥܡܪܐ ܕܝܗ. ܩܪܝܬܐ ܕܬܠܬ ܝܠܗ ܡܢ ܟܪܘܙܘܬܐ ܕܡܪܝ ܡܬܝ، ܟܐ ܝܗܒܠ ܠܢ ܡܬܠܐ ܦܐܠܐ، ܟܐ ܐܡܪ ܠܗ ܡܪܢ، ܡܪܐ ܕܟܪܡܐ ܕܦܠܚܐ ܒܟܪܡܗ، ܩܪܐ ܠܢ ܕܗܘܚ ܚܟܝܡ̈ܐ ܘܐܝܕܢ ܦܬܝܚܬܐ ܠܥܒܕܐ ܛܒܬܐ ܘܚܘܒܐ ܘܪ̈ܚܡܐ. ܒܫܡܐ ܕܪܘܚܐ ܕܩܘܕܫܐ ܠܥܠܡܝܢ. ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܠܐܪܥܐ ܫܠܡܐ ܘܣܒܪܐ ܛܒ ܠܐܢܫ̈ܐ ܒܟܠ ܥܕܢ ܠܥܠܡܝܢ. ܡܣܩܝܡ ܝܐ ܡܪܢ ܘܐܠܗܐ ܠܡܚܝܠܘܬܢ ܓܘ ܚܢܝܢܘܬܘܟ، ܕܡܟܡ ܠܘܟ ܐܪ̈ܙܐ ܩܕܝܫ̈ܐ، ܦܝܫ ܠܗ ܗܝܒܝ ܕܐܚܘܕܬܐ ܘܚܠܨ ܕܟܠܢ ܡܚܝܠܐ. ܪ̈ܚܡܐ ܕܒܪܘܢܟ ܒܝ ܝܐ ܡܪܐ ܕܟܠ ܠܥܠܡܝܢ. ܫܒܚܘ ܬܐ ܡܪܝܐ ܝܐ ܟܠܘܟܘܢ ܥܡ̈ܡܐ، ܗܠܠܘܝܐ. ܫܒܚܘ ܬܐ ܡܪܝܐ ܝܐ ܟܠܝܗܝ ܥܡ̈ܡܐ. ܡܣܩܘ ܬܐ ܡܪܝܐ ܬܫܒܘܚܬܐ ܘܐܝܩܪܐ. ܗܠܘ ܠܗ ܐܝܩܪܐ ܒܫܡܗ. ܗܘܬܘܢ ܢܕܪ̈ܐ ܥܒܘܪܘ ܠܒܝܬܗ. ܣܓܘܕܘ ܠܡܪܝܐ ܒܕܪܬܗ ܩܕܝܫܬܐ. ܡܕܥ ܠܒܪܝܬܐ ܒܟܐܢܘܬܗ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܬܪܘܢܘܣ ܝܐ ܡܪܝ ܡܫܘܒܚܐ ܕܪܒܘܬܘܟ، ܟܘܪܣܝܐ ܥܠܝܐ ܕܐܝܩܪܘܟ، ܒܡܗܝܒܢܐ ܕܟܒܝܪܘܬܐ ܕܚܘܒܘܟ. ܡܕܒܚܐ ܡܚܣܝܢܐ ܕܢܨܒ ܠܗ ܚܝܠܘܟ، ܐܬܪܐ ܕܟܐ ܫܪܐ ܒܓܘܗ ܫܘܒܚܘܟ. ܐܚܢܝ ܥܡܐ ܕܝܘܟ، ܝܠ̈ܐ ܕܡܪܥܝܬܘܟ، ܥܡ ܕܐܠܦ̈ܐ ܕܟܪ̈ܘܒܐ ܟܐ ܡܙܡܪܝ ܛܠܘܟ، ܪ̈ܒܘܬܐ ܕܣܪ̈ܦܐ ܪܒܐ ܕܡܠܐܟ̈ܐ ܡܩܕܫܝ ܠܘܟ. ܒܪܟܘܟ، ܟܐ ܣܓܕܘܟ، ܩܝܪܘܟ ܟܐ ܡܫܒܚܘܟ ܒܟܠ ܥܕܢ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܢ ܩܕܡ ܘܠܚܪܬܐ، ܟܠܗ ܒܪܝܬܐ ܟܐ ܡܫܒܚܝ ܠܐܠܗܐ ܟܝܢܐ ܕܡܢ ܥܠܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܟܠܗ ܒܪܝܬܐ ܟܐ ܡܫܒܚܝ ܠܐܠܗܐ ܟܝܢܐ ܕܡܢ ܥܠܐ. ܡܦܚ ܒܓܘܢ ܡܪܢ ܘܐܠܗܐ ܪܝܚܐ ܛܒܐ ܕܒܣܝܡܘܬܐ ܕܚܘܒܘܟ. ܒܗܪܝ ܓܢܬܢ ܒܝܕܥܬܐ ܕܚܩܘܬܘܟ. ܡܚܫܚ ܠܢ ܕܩܒܠܚ ܓܠܝܢܐ ܕܒܪܘܢܘܟ ܥܙܝܙܐ ܡܢ ܫܡܝܐ. ܬܡܐ ܫܟܪܚ ܠܗ ܘܡܫܒܚܚ ܠܗ ܘܛܠܒܬܐ ܠܗ ܥܕܬܘܟ ܡܫܘܒܚܬܐ ܡܠܝܬܐ ܟܠ ܥܘܢܐ ܘܟܠ ܛܒܐ. ܐܝ ܕܝܘܬ ܡܪܝ ܒܪܘܝܐ ܕܟܠ ܠܥܠܡܝܢ. ܐܠܗܐ ܫܪܝܪܐ، ܡܢܚܡܢܐ ܕܦܓܪܢ، ܐܢܬ ܗܘ ܦܪܘܩܐ ܕܚܛܝ̈ܬܐ ܕܢܦܫ̈ܬܢ، ܘܡܢܛܪܢܐ ܕܡܝ̈ܐ ܕܚܝ̈ܐ. ܠܚܡܘ ܪܚܝܐ ܗܘܝܢܐ. ܢܘܕܝ، ܢܣܓܕ ܘܢܫܒܚ ܒܟܠ ܥܕܢ ܡܪܐ ܕܟܠ ܠܥܠܡܝܢ. أيها القدوس المجيد القوي اللاميت، الذي يسر بسكنى في القديسين، التفت إلينا واشفق علينا وارحمنا كعادتك كل حين يا رب الكل، الآب والابن والروح القدس إلى الأبد. انصتوا إلى سفر أشعيا. فليفض رحمته على القارئ والسامعين كل حين إلى الأبد. عزوا، عزوا شعبي، يقول إلهكم. خاطبوا قلب أورشليم ونادوها بأن قد تم تجندها وكفر إثمها، ونالت من يد الرب ضعفين عن جميع خطاياها. صوت مناد في البرية: أعدوا طريق الرب، واجعلوا سبل إلهنا في الصحراء قويمة. كل واد يرتفع، وكل جبل وتل ينخفض، والمنعرج يقوم، ووعث الطريق يصير سهلا، ويتجلى مجد الرب، ويعاينه كل بشر، لأن فم الرب قد تكلم. صوت قائل: نادي. فقال: ماذا أنادي؟ كل بشر عشب، وكل جماله كزهرة البرية. العشب ييبس وزهرة يذوي إذا هب فيه روح الرب. إن الشعب عشب حقا، العشب ييبس وزهر يذوي، وأما كلمة إلهنا فتبقى للأبد. اصعدي إلى جبل عالي يا مبشرة صهيون، ارفعي صوتك بقوة يا مبشرة أورشليم. ارفعيه ولا تخافي، قولي لمدن يهوذا: هوذا إلهكم، هوذا السيد الرب يأتي بقوة، وذراعه تمده بالسلطان، هوذا جزاؤه معه، وأجرته قدامه. يرعى قطيعه كالراعي، يجمع الحملان بذراعيه ويحملها في حضنه، ويسوق المرضعات رويدا. من الذي قاس بكفه المياه ومسح بشبره السماوات، وكال بالثلث تراب الأرض، ووزن الجبال بالقبان والتلال بالميزان؟ من الذي أرشد روح الرب، أو كان له مشيرا فعلمه؟ من الذي استشاره فأفهمه وعلمه سبل الحق، فلقنه المعرفة وعلمه طريق الفهم؟ ها أن الأمم تحسب كنقطة من دلو، وكحبة تراب في ميزان. ها إن الجزر كذرة يرفعها، ولبنان غير كاف للوقود، وحيوانه غير كاف للمحرقة. جميع الأمم أمامه كلا شيء، تحسب لديه أقل من العدم والخواء. ܢܩܘܡ ܠܨܠܘܬܐ ܫܘܪܝܐ. ܡܥܘܓܒܝ ܠܥܒܕܘܟ ܡܪܝܐ. ܗܠܠܘܝܐ، ܗܠܠܘܝܐ. ܡܥܘܓܒܝ ܠܥܒܕܘܟ ܡܪܝܐ. ܟܒܝܪܐ ܥܡܘܟ ܝܠܗ ܚܫܒܢܝܬܘܟ. ܗܠܠܘܝܐ، ܗܠܠܘܝܐ. ܨܠܝ ܫܡܥܢ. ܡܒܪ ܝܐ ܡܪܢ ܐܠܗܢ ܚܘܫܒ̈ܐ ܕܝܢ ܕܡܨܬ ܦܗܡܐ ܦܘܩܕܢܐ ܕܝܘܟ ܡܚܝܢܐ ܘܐܠܗܝܐ، ܐܠܐ ܓܘ ܢܥܡܬܘܟ ܘܪ̈ܚܡܐ ܕܝܘܟ ܫܩܠܚ ܡܢܝܗܝ ܦܝܕܐ. ܚܘܒܘܟ ܥܡܘܕܐ ܕܚܠܨ ܟܢܦܐ ܥܠ ܓܢܐ ܘܦܓܪܐ، ܙܡܪܚ ܛܠܘܟ ܫܘܒܚܐ ܕܐܡ ܛܒܬܐ ܠܘܟ ܒܟܠ ܥܕܢ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܐܒܕܝܢ. ܦܘܠܘܣ ܫܠܝܚܐ، ܐܓܪܬܐ ܕܠܘܬ ܩܘܪ̈ܢܬܝܐ 1. ܡܫܝܚܐ ܝܗܒܠܘܟ ܚܟܡܬܐ ܝܘܠܦܢܐ ܩܕܝܫܐ ܘܕܚܡܬ ܠܗ ܛܒܬܐ ܟܠ ܐܢܝ ܕܡܨܝܬܝ ܐܠܘܟ. ܐܢܐ ܟܐ ܡܣܗܕܢ ܐܠܗܐ ܐܠ ܕܓܢܝ ܕܠܐ ܐܬܐ ܠܝ ܠܩܘܪܢܬܘܣ ܡܣܒܒ ܕܚܣ ܠܝ ܐܠܘܟܘܢ. ܐܠܐ ܡܢ ܒܝܬ ܕܠܐ ܟܒܘܚ ܐܚܢܝ ܕܗܘܚ ܡܪܐ ܕܗܝܡܢܘܬܘܟܘܢ، ܐܠܐ ܕܥܝܢܘܚ ܠܘܟܘܢ ܠܦܨܝܚܘܬܐ، ܒܝܬ ܐܚܬܘܢ ܬܒܝܬܐ ܝܘܬܘܢ ܒܗܝܡܢܘܬܐ. ܘܩܨܕ ܠܝ ܠܐ ܕܥܪܢ ܠܓܒܘܟܘܢ ܘܡܚܒܢܢܘܟܘܢ. ܣܒܒ ܐܢ ܐܢܐ ܡܚܒܢܢܘܟܘܢ، ܡܢܝ ܒܬ ܡܦܨܚ ܠܝ؟ ܡܢ ܐܝܟܐ ܒܕ ܐܬܐ ܠܝ ܦܨܝܚܘܬܐ، ܐܠܐ ܡܢ ܐܘܐ ܕܟܡ ܡܚܒܢܢܝ؟ ܘܟܬܒ ܠܝ ܛܠܘܟܘܢ ܡܢܕܝ ܕܟܬܒ ܠܝ، ܬܕܠܐ ܡܚܒܢܝ ܠܝ، ܐܝܡܢ ܕܐܬܢ ܠܓܒܘܟܘܢ، ܐܢܐ ܝ ܕܟܐ ܣܦܪܢ ܗܘܐ ܡܢܝܗܝ ܕܡܦܨܚܝ ܠܝ، ܘܐܢܐ ܬܟܝܠܐ ܝܘܢ ܠܟܠܘܟܘܢ، ܦܨܝܚܘܬܝ ܦܨܝܚܘܬܐ ܕܟܠܘܟܘܢ ܝܠܗ. ܟܬܒ ܠܝ ܛܠܘܟܘܢ ܘܐܢܐ ܒܥܘܩܢܐ ܪܒܐ ܘܒܟܪܝܘܬܐ ܕܠܒܐ ܘܕܡܥܝ ܒܓܪܐ ܡܢ ܥܝܢܝ. ܘܠܐ ܟܒܢ ܥܡ ܕܐܕܝ ܡܚܒܢܢܘܟܘܢ، ܐܠܐ ܟܒܢ ܕܝܕܥܝܬܘܢ ܡܐ ܚܘܒܐ ܪܒܐ ܐܝܬ ܠܝ ܛܠܘܟܘܢ. ܘܐܢ ܐܢܫܐ ܡܚܒܢ، ܠܐ ܐܢܐ ܟܐ ܡܚܒܢ، ܐܠܐ ܟܠܘܟܘܢ ܐܚܬܘܢ ܚܒܢܘܬܘܢ. ܡܐܟ ܐܕܝ ܐܢܫܐ ܟܐ ܡܠܝܐ ܠܗ ܟܚܣܬܐ ܕܝܘܟܘܢ. ܒܘܫ ܛܒܐ ܛܠܘܟܘܢ ܫܒܩܘܬܘܢ ܛܠܗ ܘܡܣܠܘܬܘܢ ܠܗ، ܕܠܐ ܓܪܩ ܒܝܘܡܐ ܕܚܫܐ. ܛܠܒܢ ܡܢܘܟܘܢ ܕܡܚܙܘܬܘܢ ܛܠܗ ܚܘܒܘܟܘܢ، ܘܢܝܬܝ ܟܘܕ ܐܢܐ ܒܟܬܒܐ ܛܠܘܟܘܢ ܝܠܗ ܕܚܙܢ ܡܩܐ ܛܝܥܘܬܘܢ ܐܠܝ. ܒܕܡ ܗܘ ܫܒܩܘܬܘܢ ܛܠܗ، ܫܒܩ ܠܝ ܗܡ ܐܢܐ. ܐܢܐ ܫܒܩ ܠܝ ܐܢ ܐܝܬ ܡܢܕܝ ܕܫܒܩܢ ܡܣܒܒܘܟܘܢ، ܦܪܨܘܦܐ ܕܡܫܝܚܐ ܕܠܐ ܓܠܒ ܠܢ ܣܛܢܐ، ܒܝܬ ܕܟܐ ܝܕܥܚ ܠܗ ܚܘܫܒ̈ܗ. ܐܬܐ ܠܝ ܠܛܪܘܪܘܣ ܘܡܒܫܪܢ ܒܡܫܝܚܐ ܘܦܝܫ ܠܗ ܦܬܝܚܐ ܛܠܝ ܬܪܥܐ ܒܡܪܝܐ. ܐܠܐ ܓܢܝ ܠܐ ܢܚܠܐ، ܣܒܒ ܠܐ ܚܙܐ ܠܝ ܛܝܛܘܣ ܐܚܘܢܝ، ܡܢ ܗܕܟ ܟܡ ܫܒܩܢ ܠܗ ܘܙܠ ܠܝ ܠܡܩܕܘܢܝܐ. ܘܢܥܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ ܐܚܘܬܝ. ܫܘܬܩܝܡܘ ܕܐܗܐ ܠܡܨܠܘܬܐ ܕܐܘܢܓܠܝܘܢ ܩܕܝܫܐ. ܐܡܝܢ. ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܡܪܢ، ܟܕܡܝܐ ܡܠܟܘܬܐ ܕܫܡܝܐ ܠܓܒܪܐ ܡܪܐ ܕܒܝܬܐ، ܦܠܝܛ ܠܗ ܒܩܕܡܬܐ ܬܐ ܕܐܪ ܦܥܠ̈ܐ ܩܐ ܟܪܡܗ. ܒܘܙܪܗ 100 ܦܥܠ̈ܐ ܐܠ ܕܝܢܪ ܒܝܘܡܐ، ܟܡ ܫܕܪܗ ܠܟܪܡܗ. ܦܠܝܛ ܠܗ ܫܢܬܐ ܒܛܠܬ ܘܚܙܐ ܠܗ ܐܚܪ̈ܢܐ ܚܡܝܠ̈ܐ ܒܫܘܩܐ ܒܛܝܠ̈ܐ. ܐܡܝܪܗ ܛܠܝܗܝ: ܣܒܘܢ ܐܚܬܘܢ ܠܟܪܡܐ، ܡܢܕܝ ܕܢܦܠ ܠܘܟܘܢ ܒܬ ܝܗܒܢ ܠܘܟܘܢ. ܙܝܠ ܠܗ ܘܦܠܝܛ ܠܗ ܗܡ ܓܘ ܫܢܬܐ ܕ6 ܘ9 ܘܥܒܕ ܠܗ ܗܕܟ. ܘܒܫܢܬܐ ܕ11 ܦܠܝܛ ܠܗ ܘܚܙܐ ܠܗ ܐܢܫ̈ܐ ܚܡܝܠ̈ܐ ܒܛܝܠ̈ܐ، ܐܡܝܪܗ ܛܠܝܗܝ: ܡܐ ܠܘܟܘܢ ܚܡܝܠ̈ܐ ܝܘܡܐ ܟܠܗ ܒܛܝܠ̈ܐ؟ ܐܡܝܪܗ ܛܠܗ: ܠܐ ܟܡ ܐܪܐ ܠܢ ܐܢܫܐ. ܐܡܝܪܗ ܛܠܝܗܝ: ܣܒܘܢ ܐܚܬܘܢ ܠܟܪܡܐ، ܒܬ ܝܗܒܢ ܠܘܟܘܢ ܡܢܕܝ ܕܡܘܓܒ. ܟܘܬ ܦܝܫ ܠܗ ܥܨܪܬܐ، ܐܡܝܪܗ ܡܪܐ ܕܟܪܡܐ ܬܐ ܘܟܝܠ̈ܐ: ܩܪܝ ܠܦܥܠ̈ܐ ܗܠ ܐܓܪ ܕܝܗܝ، ܡܫܪܝ ܡܢ ܐܚܪ̈ܝܐ ܠܩܕܡܝ̈ܐ. ܐܬܐ ܠܗ ܐܢܝ ܕܫܢܬܐ 11 ܘܫܩܠ ܠܗ ܕܝܢܪ ܕܝܢܪ. ܟܘܬ ܐܬܐ ܠܗ ܐܢ ܩܕܡܝ̈ܐ، ܚܫܒ ܠܗ ܒܬ ܫܩܠܝ ܒܫܟܒܐ، ܘܫܩܠ ܠܗ ܗܡ ܐܢܝ ܕܝܢܪ ܕܝܢܪ. ܟܘܬ ܫܩܠ ܠܗ، ܕܘܪܕܡ ܠܗ ܠܡܪܐ ܕܒܝܬܐ ܘܐܡܝܪܗ: ܐܢܝ ܐܚܪ̈ܝܐ ܦܠܚ ܠܗ ܫܢܬܐ ܚܕܐ، ܟܡ ܣܒܬ ܥܡܢ ܐܚܢܢ ܕܛܥܢܢ ܝܘܩܪܐ ܕܝܘܡܐ ܘܚܡܬܗ. ܗܘ ܡܓܘܘܒ ܠܗ ܐܡܝܪܗ ܩܐ ܚܕ ܡܢܝܗܝ: ܚܒܪܝ، ܠܐ ܟܡ ܛܠܡܢܘܟ، ܡܘ ܠܐ ܐܠ ܕܝܢܪ ܟܡ ܒܙܪܬ ܠܝ؟ ܫܩܘܠ ܡܢܕܝ ܕܝܘܟ ܘܣܝ. ܐܢܐ ܕܥܓܒ ܠܝ ܕܝܗܒܢ ܬܐ ܐܕܝ ܐܚܪܝܐ ܡܚܘܬܘܟ. ܡܘ ܠܝܬ ܠܝ ܫܘܠܛܢܐ ܥܒܕܢ ܡܠ ܕܝܗ ܡܢܕܝ ܕܟܒܥܢ؟ ܝܢ ܥܝܢܘܟ ܒܝܫܬܐ ܝܠܗ ܒܝܕ ܐܢܐ ܝܘܢ ܛܒܐ؟ ܗܕܟܐ ܒܬ ܗܘܝ ܐܚܪ̈ܝܐ ܩܕܡܝ̈ܐ ܘܩܕܡܝ̈ܐ ܐܚܪ̈ܝܐ. ܣܒܒ ܟܒܝܪ̈ܐ ܝܠܗ ܩܪ̈ܝܐ، ܩܨܐ ܝܠܗ ܡܓܘܒܝ̈ܐ. فإن ملكوت السماوات يشبه رجلا رب بيت خرج مع الصبح ليستأجر فعلة لكرمه، فاتفق مع الفعلة على دينار في اليوم، وأرسلهم إلى كرمه. ثم خرج نحو الساعة 3 ورأى آخرين قياما في السوق بطالين، فقال لهم: اذهبوا أنتم أيضا إلى الكرم، فأعطيكم ما يحق لكم. فمضوا. وخرج أيضا نحو الساعة 9 وفعل كذلك. ثم نحو الساعة 11 خرج ووجد آخرين قياما بطالين، فقال لهم: لماذا وقفتم هاهنا كل النهار بطالين؟ قالوا له: لأنه لم يستأجرنا أحد. قال لهم: اذهبوا أنتم أيضا إلى الكرم فتأخذوا ما يحق لكم. And when evening came, the Lord of the vine garden said to his manager, "Let the workers come and give them their payment, for the last to the first." And when those men came who had gone to work at the 11th hour, they were given every man a penny. Then those who came first had the idea that they would get more, and they, like the rest, were given a penny. And when they got it, they made a protest against the master of the house, saying, "These last have done only 1 hour's work, and you have made them equal to us who have undergone the hard work of the day and the burning heat." But he, his answer, said to one of them, "Friend, I do you no wrong. What, do you not make an agreement with me for a penny? Take what is yours and go away. It's my pleasure to give the last even as to you." ܫܘܒܚܐ ܠܐܠܗܐ ܐܡܝܢܐܝܬ. بسم الآب والابن والروح القدس الإله الواحد آمين. ܡܢܕܝ ܩܕܡܝܐ، طبعا، ܐܕܝܘܡ ܡܐܟ ܕܝܠܗ ܚܕܒܫܒܐ ܩܕܡܝܐ ܕܡܘܫܐ، ܘܝܠܗ ܝܥܢܝ آخر ܫܒܘܥܐ ܡܢ ܡܘܫܐ. ܟܠܢ ܟܐ ܝܕܥܚ ܐܝܬܢ ܐܪܒܥܐ ܫܒܘܥ̈ܐ ܕܡܘܫܐ، ܐܝܢܐ ܡܐܟ ܕܝܠܗ طبعا ܚܕܒܫܒܐ ܕܐܬܐ ܒܬ ܥܒܪܚ ܓܘ ܝܪܚܐ ܚܕܬܐ، ܦܡܫܪܚ ܡܢ ܓܘ ܫܒܘܥܐ ܐܚܪܝܐ ܕܩܘܕܫ ܥܕܬܐ. ܦܩܡ ܗܕܟ ܙܐ ܓܘ ܛܟܣܐ ܕܝܢ ܐܝܬ ܟܒܝܪܐ، ܝܥܢܝ ܚܕܒܫܒܐ ܠܐ ܟܐ ܦܝܫܝ ܡܨܘܠܝܐ، حسب طبعا ܫܢܬܐ ܛܟܣܝܬܐ وحسب ܥܐܕܐ ܕܩܝܡܬܐ. ܦܐܕܝܘܡ طبعا ܓܘ ܛܟܣܐ ܕܝܢ، طبعا ܬܡܐ ܡܨܘܠܐ ܠܢ، ܘܥܪܘܒܬܐ ܥܒܕܐ ܠܢ ܨܠܘܬܐ ܕܨܦܪܐ ܥܡ ܪܙܐ ܘܩܪܝܬܐ ܕܚܝ̈ܐ ܕܩܕܝܫܐ. طبعا ܐܕܝܘܡ ܝܠܗ ܕܘܟܪܢܐ ܕܡܪܝ ܦܬܝܘܢ ܣܗܕܐ، ܚܕ ܡܢ ܩܕܝܫ̈ܐ ܕܝܢ طبعا ܕܝܠܗ ܓܘ ܥܕܬܐ، وكلن طبعا كبير منن بلكي ܐܝܬܠܘܟܘܢ طبعا ܐܝܬܠܘܟܘܢ حضرة ܓܘ ܣܘܪܬ، ܚܙܘܬܘܢ ܬܪܘܫܒܐ ܕܬܠܬܐ ܕܓܡܠ ܕܩܝܡܬܐ. ܝܠܗ ܕܘܟܪܢܐ ܕܡܪܝ ܦܬܝܘܢ ܣܗܕܐ، ܦܐ ܓܘ ܛܟܣܐ ܕܝܢ ܦܐܫ ܥܒܝܕܐ ܐܕܝܘܡ. ܝܥܢܝ 25 طبعا تشرين ܩܕܡܝܐ. ܦܐ ܙܒܛ، طبعا ܟܠܢ ܐܝܓܗ ܕܩܪܐ ܓܘ حضرة، ܙܐ ܐܕ ܐܢܫܐ ܙܐ ܡܐ ܩܕ ܡܥܕܒ ܠܗ. ܝܥܢܝ ܙܐ، ܝܥܢܝ ܐܫܬ ܝܘܡܬ̈ܐ ܘܡܫܘܪܐ ܠܗ ܩܛܥܐ ܡܢ ܗܕܡ̈ܐ ܕܓܘܫܡܐ. ܝܥܢܝ ܡܢ ܐܬܝܬ̈ܐ، ܡܢ ܦܘܩܐ، ܡܢ ܐܝܕܬ̈ܐ، ܡܢ ܫܩ̈ܐ، ܗܠ ܝܘܡܐ ܐܚܪܝܐ، ܐܬܐ ܠܗ ܦܝܫ ܠܗ ܩܛܝܥܐ، ܝܥܢܝ ܡܚܝܐ ܪܫܐ ܕܣܝܦܐ. ܦܐ ܐܕ ܡܢܕܝ طبعا ܦܝܫ ܠܗ ܗܘܝܐ طبعا ܫܢܬܐ ܕ448 ميلادية. ܘܐܕܝܘܡ طبعا ܡܚܦܪܝ ܥܕܬܐ ܕܝܢ ܥܒܕܐ ܕܘܟܪܢܐ ܕܐܕ ܣܗܕܐ، ܘܟܠܢ ܟܬܟܪܚ ܐܢ ܕܡܢܘܟܘܢ ܓܘ ܒܓܕܕ ܐܝܬ ܗܘܐ ܥܕܬܐ ܒܫܡܐ ܕܡܪܝ ܦܬܝܘܢ ܣܗܕܐ. ܦܐ ܡܚܦܪܝ طبعا ܝܠܗ ܚܕ ܡܢ ܩܕܝܫ̈ܐ ܓܘ ܥܕܬܐ ܕܝܢ. ܒܠܟܐ ܕܐܕܝܘܡ ܟܠܢ ܫܡܥ ܠܢ ܓܘ ܐܘܢܓܠܝܘܢ طبعا ܕܐܕ ܚܕܒܫܒܐ ܩܕܡܝܐ ܕܡܘܫܐ. ܦܐ ܡܫܝܚܐ ܡܠܦ ܠܢ ܚܕ ܡܢܕܝ ܟܠܫ مهم. ܒܠܟܐ ܕܐܢ ܐܚܢܢ ܗܘܚ بدل ܡܪܐ ܕܒܝܬܐ، ܐܕܝܘܡ ܗܘܚ ܓܘ ܐܡܪܝܟܐ، ܐܢܫ̈ܐ ܦܠܚܝ ܗܘܘ ܟܠ ܝܘܡܐ، ܦܠܚܝ ܗܘܘ ܚܕܐ ساعة، طبعا ܠܐ ܓܒܪܐ ܟܠܗ ܫܩܠܝ نفس حق. ܐܕܝܘܡ ܓܘ ܐܡܪܝܟܐ ܐܘ ܡܢܕܝ ܠܐ ܩܒܠܝ ܗܘܘ ܠܗ. ܩܝ؟ لأن ܒܬ ܐܡܪܝ إنه ܡܪܐ ܕܒܝܬܐ ܠܝܬ ܠܗ عدالة. ܦܐ كبير ܡܢܢ ܐܝܓܗ ܕܩܪܚ ܐܘܢܓܠܝܘܢ، ܚܫܒܚ إنه ܡܫܝܚܐ، ܝܥܢܝ، ܘܠܡܦܠܘܚ، ܝܥܢܝ، ܠܝܬ ܠܗ عدالة. ܕܐܟܝ ܚܕ ܦܠܚ ܟܠ ܝܘܡܐ، ܘܚܕ ܐܬܐ آخر ساعة، ܬܪܘܝ نفس حق ܫܩܠܝ. طبعا ܡܢܕܝ ܩܕܡܝܐ ܙܐ ܡܘ، ܐܚܢܢ لازم فهمܚ ܚܕ ܡܢܕܝ ܟܠܫ مهم. إنه ܐܕܝ ܝܠܗ ܡܬܠܐ. ܙܐ ܡܘ ܐܕ ܡܬܠܐ، ܝܥܢܝ ܡܪܢ ܡܐ ܟܐ ܒܐܡܪ؟ ܐܝܓܗ ܕܡܫܘܪܐ ܠܗ ܡܪܢ، ܒܐܡܪܐ ܝܠܗ، ܕܡܝܐ ܡܠܟܘܬܐ ܕܫܡܝܐ. ܝܥܢܝ ܐܚܢܢ ܡܝܬܘܝܐ ܠܢ ܡܠܟܘܬܐ ܕܐܟܝ ܝܠܗ. ܙܐ ܡܘ ܐܚܢܢ ܩܪܚ ܓܘ، ܐܝܓܗ ܕܦܠܛ ܠܗ ܡܪܐ ܕܒܝܬܐ، ܙܐ ܡܘ ܚܡܫ ܓܗ̈ܬܐ ܦܠܛ ܠܗ. ܝܥܢܝ أول مرة ܦܠܛ ܠܗ ܡܢ ܚܘܫܟܐ. طبعا ܙܐ ܡܘ ܓܘ ܝܗܘܕܝܘܬܐ ܟܐ ܡܫܪܝ ܗܘܘ ܝܘܡܐ ܡܢ ساعة 6 ܡܚܘܫܟܐ. وبعدين 9، 12، 3، 5، طبعا ساعة 10 ܥܨܪܬܐ خالص ܝܘܡܐ. ܐܕܝ ܗܘܐ تقسيم ܕܝܗܘܕܝ̈ܐ. ܙܐ ܡܘ ܚܡܫ ܢܩܠ̈ܐ ܦܠܛ ܠܗ ܡܪܐ ܕܒܝܬܐ ܬܐ ܕܐܪܐ، ܝܥܢܝ، ܦܠܚ̈ܐ ܬܐ ܟܪܡܐ. ܐܟܐ طبعا رقم 5، ܟܠܢ طبعا ܡܢܘܟܘܢ ܕܝܠܗ ܩܪܝ ܟܬܒܐ ܩܕܝܫܐ، ܙܐ ܡܘ ܐܝܬܠܢ ܐܚܢܢ ܩܪܚ رقم 5، ܟܬܟܪܚ شريعة ܕܡܘܫܐ. ܚܡܫܐ ܟܬܒ̈ܐ ܩܕܡܝ̈ܐ ܕܐܘܪܝܬܐ. ܝܥܢܝ ܐܝܬܠܢ سفر التكوين، خروج، سفر الأحبار، لاويين، عدد، تثنية. ܘܚܡܫ طبعا ܟرمزي ܒܟܠ ܐܢܫܐ ܡܢܢ ܐܝܬܠܢ ܚܡܫ حواس. ܙܐ ܡܘ ܐܝܬܠܢ ܥܝܢܐ، ܐܝܬܠܢ ܦܘܩܢ̈ܐ، ܐܝܬܠܢ ܟܡܐ، ܐܝܬܠܢ ܐܬܝܬ̈ܐ، ܐܝܬܠܢ ܐܝܕܬ̈ܐ، ܐܝܬܠܢ ܐܩܠܬ̈ܐ، ܙܐ ܡܘ حواس ܕܒܪܢܫܐ. ܐܚܢܢ ܡܚܙܘܝܐ ܛܠܢ ܚܕ ܡܢܕܝ ܟܠܫ مهم. إنه ܐܠܗܐ دائما ܩܪܐ ܠܗ. كبير ܡܢܢ ܚܫܒܚ إنه ܐܠܗܐ ܩܝ ܩܪܐ ܠܗ ܡܐܟ ܐܒܪܗܡ، ܘسبب ܠܐ ܩܪܐ ܠܗ فلان. ܙܐ ܡܘ ܐܠܗܐ دائما ܟܐ ܥܒܕ ܠܢ دعوة. ܒܣ مشكلتنا ܐܝܟܐ ܝܠܗ؟ ܙܐ ܡܘ مشكلتنا كبير ܥܕܢܐ ܝܘܚ ܡܐܟ ܕܐܢ ܩܕܡܝ̈ܐ ܘܕܐܢ ܐܚܪ̈ܝܐ. خاصة ܐܢ ܩܕܡܝ̈ܐ. كبير ܥܕܢܐ ܟܚܫܒܚ إنه ܐܚܢܢ ܦܠܚ ܠܢ ܟܠ ܝܘܡܐ. كبير ܐܢܫ̈ܐ ܟܚܫܒܝ، ܝܥܢܝ ܙܐ ܡܘ ܐܚܢܢ حتى ܓܘ ܚܝ̈ܐ ܕܝܢ، ܝܥܢܝ، ܚܝ̈ܐ ܕܝܢ، ܝܥܢܝ، ܝܘܡܐ ܒܝܘܡܐ ܟܚܫܒܚ إنه ܐܚܢܢ ܟܠ ܝܘܡ ܟܐ ܐܬܚ ܠܥܕܬܐ، ܟܐ ܥܒܕܚ ܟܠ ܡܢܕܝ. ܘܩܝ ܐܚܢܢ ܐܠܗܐ ܠܐ ܟܐ ܝܗܒܠ ܠܢ ܚܕ ܚܝ̈ܐ ܟܠܫ ܒܣܝܡܐ؟ ܐܘ ܩܝ ܟܐ ܝܗܒܠ ܠܢ ܚܕ ܐܢܫܐ ܓܘ ܒܝܬܢ ܝܠܗ ܓܘ مستشفى ܠܐ صح؟ ܩܝ ܐܢ ܕܐܢ ܓܒܪ̈ܐ؟ كأنه ܟܚܫܒܚ ܐܚܢܢ ܙܐ ܡܘ ܡܐܟ ܕܝܠܗ ܐܢ ساعة ܩܕܡܝܬܐ، وكأنه ܚܘܕܐ فضل ܐܠܗܐ. ܙܐ ܡܘ ܡܢܕܝ ܩܕܡܝܐ، ܐܢ ܐܬܚ ܠعدالة، ܙܐ ܡܘ ܐܢ ܐܬܚ ܠعدالة، ܡܫܝܚܐ ܥܒܕ عدالة ܥܡ ܟܠ ܚܕ ܐܢܫܐ. ܝܥܢܝ ܡܐܟ ܕܝܠܗ ܟܠ ܚܕ ܡܢܘܟܘܢ، ܐܝܓܗ ܕܥܒܪܘܟܘܢ ܓܘ ܐܡܪܝܟܐ، لازم ܒܪܢܫܐ ܦܐܫ 5 ܫܢ̈ܐ ܬܐ ܫܩܠ citizen. ܠܝܬ ܚܕ ܐܢܫܐ ܕܐܬܐ ܬܪܝ ܝܘܡܬ̈ܐ ܫܩܠ citizen. ܐܘܐ قانون ܕܐܘ ܐܬܪܐ ܝܠܗ. ܐܢ ܐܬܚ حسب قانون ܕܡܫܝܚܐ، ܐܢ ܗܘܚ عادلين، ܡܫܝܚܐ ܡܦܠܚ، مستعمل عدالة، عدالة الإلهية، لا عدالة البشرية. ܣܒܒ ܓܘ ܥܠܡܐ ܠܝܬ عدالة. ܒܣ ܡܫܝܚܐ ܡܦܠܚ عدالة، ܝܥܢܝ سماوية، ܝܥܢܝ عدالة ܕܫܡܝܐ، ܐܘ ܟܐܢܘܬܐ ܕܫܡܝܐ، ܘܠܐ ܚܕ ܠܐ ܟܐ ܥܒܪ ܡܠܟܘܬܐ. ܘܠܐ ܚܕ ܐܢܫܐ. ܝܥܢܝ ܙܐ ܡܘ كبير ܥܕܢܐ ܟܚܫܒܚ ܐܚܢܢ ܝܘܚ ܕܡܠܟܘܬܐ، no. مشكلة ܙܐ ܡܘ ܟܬܟܪܚ ܚܕܒܫܒܐ ܕܦܝܬ ܠܗ، ܬܠܡܝ̈ܕܐ ܡܫܘܪܐ ܠܗ سؤال، ܡܢܝ ܪܒܐ ܓܘ ܡܠܟܘܬܐ؟ ܙܐ ܡܘ ܐܕ سؤال بالأساس ܝܠܗ غلط. ܩܝ؟ لأنه أول مرة، ܗܠ ܐܢܫܐ ضمن ܠܗ ܕܥܒܪ ܡܠܟܘܬܐ، بعدين ܚܙܚ ܐܝܢܝ ܪܒܐ، ܐܝܢܝ ܙܥܘܪܐ. ܡܐܟ ܕܝܠܗ كبير ܥܕܢܐ ܟܐ ܐܬܚ ܠܥܕܬܐ، ܫܠܚܬܐ ܕܝܠܗ ܥܕܬܐ، ܟܠ ܚܕ ܟܐ ܡܦܟܘܪܐ. ܐܢܐ لازم ܐܬܒܢ فلان كرسي، فلان كرسي ܕܝܝ ܝܠܗ، فلان كرسي ܕفلان ܝܠܗ، وكأنه ܐܢܐ كراسي ܕܝܢ ܝܠܗ. أول مرة ܐܚܢܢ ضمن ܠܢ ܕܥܒܪܚ ܓܘ ܥܕܬܐ، احتمال ܠܐ ܫܒܩܝ ܥܒܪܚ ܓܘ ܥܕܬܐ. ܡܐܟ ܕܚܙܝܐ ܟܒܝܪ ܥܕܢܐ ܐܝܓܗ ܕܝܠܗ ܐܢܫ̈ܐ ܟܒܝܪ̈ܐ، ܟܒܝܪ ܐܢܫ̈ܐ ܝܠܗ ܐܬܝܐ ܘܝܠܗ ܒܐܙܠܐ ܠܗܘ. ܦܠܐ ܝܠܗ معنى ܕܐܚܢܢ ܥܒܪܢ ܓܘ، ܙܐ ܡܘ ܐܚܢܢ مشكلتنا ܝܠܗ ܟܒܝܪ ܥܕܢܐ، ܟܐ ܥܒܕܚ نقد ܝܥܢܝ. نقد ܝܥܢܝ ܙܐ ܡܐܟ ܕܝܠܗ ܐܢ ܐܬܐ ܠܗ ܦܠܚܐ ساعة ܩܕܡܝܬܐ، ܥܒܕ ܠܗ نقد ܡܪܐ ܕܒܝܬܐ. ܘܟܐܢ ܒܐܡܪܐ ܬܐ ܡܪܐ ܕܒܝܬܐ، إنه ܐܝܬ ܠܝܬ ܒܪܢܫܐ عادل. ܩܝ ܐܕ ܡܢܕܝ ܥܒܕ ܠܘܟ. ܒܣ ܐܢܝ ܢܫܐ ܠܗ، ܐܝܓܗ ܕܡܪܐ ܕܒܝܬܐ، ܝܥܢܝ ܡܪܢ ܩܡ ܩܪܐ ܠܗ، ܥܒܕ ܠܗ، ܝܥܢܝ موفق ܠܗ ܕܫܩܠܝ دينار ܒܝܘܡܐ. ܐܕܝܘܡ ܙܐ ܟܠܗ ܩܒܠ ܠܗ ܒܐܕ ܡܢܕܝ. ܐܕܝܘܡ ܙܐ ܐܚܢܢ ܐܝܓܗ ܕܦܗܡܚ ܐܕ ܡܢܕܝ، ܝܥܢܝ ܡܝ المعنى ܕܝܗ؟ ܐܚܢܢ ܡܢܕܝ ܩܕܡܝܐ ܙܐ دينار ܝܠܗ ܡܠܟܘܬܐ. ܟܠ ܚܕ ܐܢܫܐ ܡܢܢ، ܡܫܝܚܐ ܡܐ ܒܝܗܒ ܠܢ؟ ܡܫܝܚܐ ܠܐ ܟܐ ܝܗܒ ܠܢ ܠܐ ܦܪ̈ܐ، ܠܐ food stamp ܒܝܗܒ ܠܢ، ܘܠܐ ܒܝܗܒ ܠܢ insurance. ܝܥܢܝ ܐܢ ܡܢܕܝ ܠܐ ܟܐ ܝܗܒ ܠܢ ܡܫܝܚܐ. ܡܫܝܚܐ ܒܝܗܒ ܠܢ ܒܣ ܡܠܟܘܬܐ. ܣܒܒ ܐܚܢܢ ܛܠܒܐ ܡܠܟܘܬܐ، ܠܐ ܝܘܚ ܛܠܒܐ ܡܢܕܝܢ̈ܐ ܐܪܥܢܝ̈ܐ. ܘܟܠܢ طبعا ܟܠܢ ܩܪܚ ܓܘ ܡܙܡܘܪܐ ܕܕܘܝܕ، ܟܠܢ ܐܡܪܚ ܠܗ ܝܘܡ ܕܪܡܫܐ، ܝܘܡܬܐ عادي، بدل طاول ܡܘܕܝ ܚܕܝܬܐ ܕܐܡܪܝܢ ܘܘܠܝ. ܝܥܢܝ ܦܨܚ ܠܝ ܐܝܓܗ ܕܐܡܪܗ ܛܠܝ ܠܒܝܬܐ ܕܡܪܝܐ ܒܙܠܝ. ܦܐܚܢܢ ܙܐ ܡܫܝܚܐ ܒܝܗܒ ܠܢ ܡܠܟܘܬܐ. ܐܕܝܘܡ ܟܒܝܪ̈ܐ ܐܢܫ̈ܐ ܗܘܝ ܩܕܡܝܐ، ܦܝܫ ܠܗ ܐܚܪܝܐ. ܟܒܝܪ̈ܐ ܐܢܫ̈ܐ ܗܘܝ ܐܚܪܝܐ، ܦܝܫ ܠܗ ܩܕܡܝܐ. ܙܐ مثلا ܝܗܘܕܐ، ܝܗܘܕܐ ܣܟܪܝܘܛܐ ܗܘܐ ܩܕܡܝܐ، ܦܝܫ ܠܗ ܐܚܪܝܐ. ܓܝܣܐ، ܬܠܬ ܬܢܝܬ̈ܐ ܐܡܪܗ ܠܩܝܣܐ ܕܨܠܝܒܐ، مباشرة ܥܒܪ ܓܘ ܡܠܟܘܬܐ. ܐܚܢܢ لازم ܙܐ ܐܚܢܢ ܗܘ ܡܢܕܝ ܕܡܠܦ ܠܢ ܡܪܢ ܡܐ ܟܐ ܒܐܡܪ ܠܢ. ܡܪܢ ܟܐ ܒܐܡܪ ܠܢ ܚܕ ܡܢܕܝ ܟܠܫ مهم. ܐܚܢܢ ܐܕܝܘܡ لازم ܦܨܚܚ، ܐܝܓܗ ܕܚܕ ܐܢܫܐ ܗܘܐ ܚܛܝܐ، ܐܬܐ ܠܥܕܬܐ ܘܥܒܪ ܓܘ ܡܠܟܘܬܐ. ܐܕܝ ܝܠܗ ܦܨܚܘܬܐ ܕܟܠܢ. ܩܝ ܐܚܢܢ ܒܚܙܕܚ ܠܗ ܝܥܢܝ. ܐܕܝܘܡ ܟܒܝܪ̈ܐ ܐܢܫ̈ܐ، ܙܐ ܚܕ ܐܢܫܐ ܐܬܐ ܠܗ، ܚܫܘ ܚܕ ܡܢܘܟܘܢ ܝܠܗ ܐܢܐ 50 ܫܢ̈ܐ ܓܘ ܐܡܪܝܟܐ. ܘܚܕ ܐܬܐ ܠܗ ܐܢܐ 10 ܫܢ̈ܐ ܓܘ ܐܡܪܝܟܐ. ܗܘ ܐܢܫܐ ܐܬܐ ܠܗ ܚܕܬܐ، ܥܒܕ ܠܗ business، ܘܐܠܗܐ ܩܡ ܒܪܟ ܠܗ ܘܩܡ ܝܗܒ ܠܗ ܟܠ ܡܢܕܝ. ܟܒܝܪ̈ܐ ܐܢܫ̈ܐ ܚܙܝ ܠܗ، ܐܢܐ ܦܠܚ ܠܝ 50 ܫܢ̈ܐ ܓܘ ܐܡܪܝܟܐ، ܠܝܬ ܠܝ ܚܕ ܦܪܐ. ܗܘ ܐܢܫܐ ܡܐ ܟܐ ܡܘܬܐ ܠܗ ܦܪܐ؟ ܙܐ ܡܫܪܐ ܣܛܢܐ ܦܠܚ. ܐܚܢܢ ܙܐ نفس ܡܢܕܝ ܗܘܐ مجال ܬܐ ܣܛܢܐ ܕܦܠܚ. ܙܐ ܓܘ ܡܫܝܚܝܘܬܐ، ܠܐ ܟܒܪ ܗܘܐ ܠܢ حسد. ܠܐ ܟܒܪ ܗܘܐ ܠܢ ܟܝܢܬܐ ܠܐܢܫ̈ܐ. بالعكس، لازم ܐܚܢܢ ܦܨܚ ܬܐ ܐܢܫ̈ܐ، ܐܝܓܗ ܕܐܢܝ ܦܠܚܝ، ܐܠܗܐ ܡܒܪܟ ܠܗ ܫܘܠܢ̈ܐ. ܐܕܝܘܡ ܙܐ ܟܒܝܪ̈ܐ ܐܢܫ̈ܐ ܚܫܒܚ ܗܘܐ ܠܗ ܝܠܗ ܚܛܝܐ. ܐܝܓܗ ܕܐܬܐ ܠܥܕܬܐ ܘܥܒܕ ܬܝܒܘܬܐ، ܫܩܠ ܩܘܪܒܢܐ، ܡܐܟ ܕܐܡܪܚ ܓܘ ܡܙܡܘܪܐ ܕܕܘܝܕ ܡܛܥܡܐ ܫܦܝܪ. ܝܥܢܝ ܐܕ ܡܢܕܝ ܝܠܗ ܟܠܫ ܚܠܝܐ. ܐܚܢܢ لازم ܦܨܚ ܛܠܗ. ܝܥܢܝ ܟܒܝܪ̈ܐ ܐܢܫ̈ܐ ܒܚܙܘܬܘܢ ܠܗ ܕܐܬܝ ܠܡܘܕܘܝܐ. ܝܥܢܝ ܒܠܟܐ ܕܚܕ ܐܢܐ 30 ܫܢ̈ܐ ܠܡܘܕܝܐ. ܐܝܓܗ ܕܥܒܕ ܬܝܒܘܬܐ حقاني، ܘܥܒܕ ܬܝܒܘܬܐ ܘܗܘܐ ܡܫܝܚܝܐ ܛܒܐ، ܡܪܢ ܩܒܠ ܠܗ. ܠܐ ܝܠܗ معنى ܕܝܗ ܐܕ ܐܢܫܐ ܥܒܕ ܠܗ ܚܛܝܬܐ، ܡܪܢ ܠܐ ܩܒܠ ܠܗ، ܐܚܢܢ ܘܟܐܢ ܠܝܬ ܠܢ ܚܛܝܬܐ. ܟܒܝܪ ܥܕܢܐ ܙܐ ܐܚܢܢ ܙܐ تفكير ܕܝܢ ܝܠܗ تفكير ܕܐܢ ܦܠܚ̈ܐ ساعة ܩܕܡܝܬܐ. ܟܒܝܪ ܥܕܢܐ ܟܐ ܥܒܕܚ ܝܥܢܝ حتى ܟܐ ܥܒܕܚ نقد ܠܐܠܗܐ. إنه ܐܠܗܐ ܠܐ ܝܘܬ عادل. ܩܝ ܝܗܒ ܠܘܟ ܬܐ فلان ܒܘܫ ܟܒܝܪ ܡܢܝ؟ ܐܘ ܩܝ فلان ܐܝܬ ܠܗ ܒܘܫ ܟܒܝܪ ܡܢܝ؟ ܩܝ ܐܕ ܡܢܕܝ ܐܝܬ؟ ܙܐ ܟܒܝܪ ܥܕܢܐ ܟܐ ܥܒܕܚ نقد. ܙܐ ܡܫܝܚܐ ܟܐ ܒܐܡܪ ܛܠܢ ܚܕ ܡܢܕܝ. ܙܐ ܡܫܝܚܐ ܡܘܦܠܚ ܠܗ ܚܕ ܬܢܝܬܐ، ܝܐ ܚܒܪܝ، ܝܐ صديقي. ܙܐ ܡܫܝܚܐ ܠܐ ܝܠܗ ܒܐܡܪܐ عودي. ܠܐ ܝܠܗ ܒܐܡܪܐ إنه ܐܢܐ أستاذ ܘܐܢܬ لازم ܫܡܥܬ. ܡܫܝܚܐ ܝܠܗ ܒܐܡܪܐ ܥܒܕ ܠܢ ܡܐܟ ܚܒܪ̈ܢܐ، ܝܥܢܝ ܡܐܟ صديق. ܙܐ ܡܫܝܚܐ ܡܣܬܥܡܘܠܐ دائما ܬܢܝܬ̈ܐ ܛܒ̈ܐ، ܬܕ ܐܚܢܢ ܐܕܝܘܡ ܦܗܡܚ ܐܕ ܐܘܢܓܠܝܘܢ ܡܐ ܟܐ ܒܐܡܪ ܛܠܢ. ܦܐ ܐܕ ܐܘܢܓܠܝܘܢ ܕܐܕܝܘܡ ܙܐ ܝܠܗ ܚܕ دعوة ܬܐ ܟܠܢ. ܠܐ ܝܠܗ معنى ܕܐܚܢܢ ܩܕܡܝܐ. ܐܢ ܝܘܚ ܩܕܡܝܐ، لازم ܗܘܚ حاضرين ܕܗܘܚ ܐܚܪܝܐ. ܐܢ ܝܘܚ ܐܚܪܝܐ، احتمال ܦܝܫܚ ܩܕܡܝܐ. ܙܐ ܓܘ ܡܫܝܚܝܘܬܐ ܠܐ ܝܠܗ معنى ܕܝܗ ܐܢܐ ܗܘܝܐ ܡܫܝܚܝܐ ܘܐܢ ܥܡܝܕܐ، ܚܫ ܐܢܐ ܚܝܪܚܐ، لازم ܡܠܟܘܬܐ ܕܝܝ ܝܠܗ. No، ܠܐ ܝܠܗ شرط. ܒܠܟܐ ܕܐܬܐ ܚܕ ܐܢܫܐ ܚܢܦܐ، ܝܥܢܝ وثني، ܐܘ ܗܘܐ ܠܐ ܟܐ ܡܗܝܡܢ ܓܘ ܐܠܗܐ، آخر لحظات ܡܗܝܡܢ ܓܘ ܐܠܗܐ. ܟܒܝܪ ܡܢܘܟܘܢ ܒܚܙܝܬܘܢ ܐܝܓܗ ܕܒܪܝܐ ܩܝܡܬܐ ܝܘܡܐ ܐܚܪܝܐ، ܟܒܝܪ ܐܢܫ̈ܐ ܒܚܙܚ ܠܗ، ܬܢܘܚ ܗܘ ܐܢ ܐܢܫ̈ܐ ܚܙܐ ܠܗ ܓܘ ܐܪܥܐ. ܫ عجب ܐܢ ܐܢܫ̈ܐ ܥܒܪܗ ܓܘ ܡܠܟܘܬܐ. ܘܐܢ ܐܢܫ̈ܐ ܕܐܚܢܢ ܚܫܒܚ ܠܗ ܡܠܟܘܬܐ ܝܠܗ ܟܠܗ ܒܪܝܐ. ܦܐ ܙܐ ܐܚܢܢ حسابات ܕܝܢ ܝܠܗ ܟܠܗ بالعكس. ܦܐ ܙܐ حسابات ܐܠܗܐ ܠܐ ܝܠܗ ܡܚܘܬܐ. ܙܐ ܩܡ ܗܕܟ ܡܫܝܚܐ ܡܘܬܐ ܠܗ ܐܕ مثل ܛܠܢ. ܝܥܢܝ بمعنى، ܐܝܟ ܠܐ ܝܠܗ ܚܡܠܬܐ، ܡܐ ܩܕ ساعات ܦܠܚܬ. ܡܐ ܩܕ ܦܠܚܬ، ܝܥܢܝ حتى ܐܢ ܦܠܚܬ آخر دقيقة. ܙܐ ܡܫܝܚܐ ܡܐܟ ܕܐܡܝܪܗ ܓܘ ܐܘܢܓܠܝܘܢ ܥܪܘܒܬܐ ܕܥܢܝܕ̈ܐ، ܐܢ ܡܩܕܡܬ ܚܕ ܬܠܡܝܕܐ، ܡܫܝܚܐ ܒܬ ܝܗܒܠ ܠܢ مكافأة ܓܘ ܡܠܟܘܬܐ ܕܫܡܝܐ. ܐܕܝܘܡ ܙܐ ܐܝܓܗ ܕܐܚܢܢ ܡܫܕܪܚ حتى ܚܕ ܬܢܝܬܐ text message ܬܐ ܚܕ ܐܢܫܐ ܕܝܠܗ جريحة، ܩܡ ܝܗܒܚ ܠܗ ܣܘܠܝܐ، ܐܕ ܡܢܕܝ ܝܠܗ ܟܠܫ ܪܒܐ ܓܒ ܕܡܪܢ. ܙܐ ܟܒܝܪ ܥܕܢܐ ܡܐܟ ܕܐܡܪܐ ܡܕܪ ܬܪܙܝ طبعا ܟܐ ܐܡܪܐ، إنه ܟܒܝܪ ܥܕܢܐ ܐܝܒܢ ܥܒܕܚ ܫܘܠܢ̈ܐ ܪܒܐ، ܒܣ ܥܒܕܚ ܠܗ ܓܘ ܚܘܒܐ. ܙܐ حتى ܫܘܠܐ ܙܥܘܪܐ ܥܒܕܚ ܓܘ ܚܘܒܐ. ܚܕ ܐܢܫܐ ܒܠܟܐ ܣܢܝܩܐ ܡܢܢ ܚܕ ܬܢܝܬܐ. ܠܐ ܣܢܝܩܐ ܡܢܢ ܘܠܐ ܡܢܕܝ. ܐܕܝܘܡ ܟܒܝܪ ܥܕܢܐ ܙܐ ܐܕ ܡܢܕܝ ܓܪܓ ܦܟܪܚ ܠܗ. ܦܐ ܡܫܝܚܐ ܟܐ ܒܐܡܪ ܛܠܢ ܚܕ ܡܢܕܝ، إنه ܐܚܢܢ ܟܠܢ ܝܘܚ ܩܪܝܐ. ܒܣ ܠܝܬ ܚܕ ܐܢܫܐ ܒܘܫ ܛܒ ܡܢ ܚܕ ܐܢܫܐ. ܝܥܢܝ ܠܝܬ ܚܕ ܐܢܫܐ ܐܘܐ ܒܬ ܝܬܒ ܟܘܪܣܝ ܩܕܡܝܐ ܘܐܚܪܢܐ ܒܬ ܝܬܒ ܟܘܪܣܝ ܬܪܝ. ܓܘ ܡܫܝܚܝܘܬܐ ܠܝܬ ܐܕ ܡܢܕܝ. ܟܠܢ ܒܫܩܠܚ نفس ܕܚܩܘܬܐ. ܚܩܘܬܐ ܕܝܢ ܝܠܗ ܡܠܟܘܬܐ. ܐܕ ܡܢܕܝ لازم ܐܚܢܢ ܐܕܝܘܡ ܝܘܡܐ ܟܠܢ ܡܨܠܚ بدل ܚܕ ܘܐܚܪܢܐ. خاصة ܐܚܢܢ ܐܕܝܘܡ ܐܝܟ ܕܝܘܚ ܡܫܝܚܝ̈ܐ، زمان بدل ܡܕܥܚ وقت ܕܝܢ ܓܘ نقد ܘܓܘ ܡܚܟܝܬܐ ܘܓܘ ܡܢܕܝܢ̈ܐ ܒܛܝܠ̈ܐ، زمان ܡܫܝܚܐ ܒܐܡܪܐ ܚܡܫ ܓܗ̈ܐ ܬܠܬܐ ܣܝ ܦܠܘܚ. ܐܕܝܘܡ لازم ܦܠܚܚ. زمان ܦܠܚܚ ܐܝܟܐ ܕܗܘܚ. حتى ܐܢ ܙܝܪܚ ܚܕ مريض، ܐܢ مجرد ܙܠܬܐ ܕܝܢ ܓܒܗ، ܝܠܗ ܓܒܐ ܕܡܪܢ ܟܠܫ ܪܦܐ. زمان ܩܡ ܗܕܟ ܐܕܝܘܡ ܐܚܢܢ ܡܫܝܚܝ̈ܐ لازم ܗܘܐ لنا ܦܘܠܚܢܐ. ܠܐ، يعني بس ܡܚܟܘܝܐ، يعني بس نقد ونقد ونقد بس. يعني ܐܚܢܢ لازم ܐܕܝܘܡ ܗܘܚ ܡܫܝܚܝ̈ܐ فعالين ܓܘ ܚܝ̈ܐ مجتمع ܕأمريكا. خاصة ܐܚܢܢ ܕܐܗܐ ܟܠ ܘܩܬ ܣܦܪܐ، ܡܢ ܕܐܗܐ ܬܪܝ ܫܒ̈ܬܐ، زمان ܟܠܗ ܥܠܡܐ ܣܦܪܐ، ܡܐ ܒܪܐ ܓܘ انتخابات. ܐܕܝܘܡ ܝܘܡܐ لازم ܐܚܢܢ ܐܕܝܘܡ ܝܘܡܐ زمان ܡܢܕܝ ܩܕܡܝܐ، واجبܘܬܐ ܕܝܢ ܝܠܗ، زمان ܡܢܕܝ ܩܕܡܝܐ، ܗܘܐ لنا دور. دور ܕܝܢ ܝܠܗ، زمان ܟܠ ܚܕ ܡܢܢ، ܟܠ ܚܕ ܡܢܘܟܘܢ طبعا، زمان ܐܕܝ حق ܕܟܠ ܚܕ ܐܢܫܐ ܕܫܩܝܠܐ citizen ܕܗܘ ܐܬܪܐ، لازم ܐܙܠ ܥܒܕ انتخابات. يعني ܟܠ ܚܕ ܐܢܫܐ. زمان ܐܚܢܢ ܐܘܐ دور ܕܝܢ ܝܠܗ، يعني ܠܐ ܚܫܒܚ ܠܗ ܓܢܢ ܢܘܟܪ̈ܝܐ. ܐܚܢܢ ܓܘ عراق ܝܘܚ ܢܘܟܪ̈ܝܐ، مثلا جنسية عراقية ܢܘܟܪ̈ܝܐ ܝܘܚ. ܐܬܐ ܠܢ لأمريكا، ܐܝܬ ܠܢ جنسية أمريكية، ܗܪ ܝܘܚ ܢܘܟܪ̈ܝܐ. زمان ܐܟܐ ܝܠܗ دور ܕܝܘܟܘܢ، يعني دور ܟܠ ܚܕ ܡܢܘܟܘܢ. ܟܠ ܚܕ ܡܢܘܟܘܢ لازم، يعني، ܗܘܐ ܠܘܟܘܢ حقوق داخل ܐܕ بلد. ܐܕ بلد، زمان ܐܕܝܘܡ ܝܘܡܐ ܟܠ ܥܠܡܐ ܣܦܪܐ للانتخابات. زمان ܟܠ ܚܕ ܐܢܫܐ ܕܟܒܘܬܘܢ، ܐܟ ܠܐ ܝܠܗ معنى ܕܝܗ فلان وفلان. ܐܝ ܚܕ ܐܢܫܐ، بس لازم ܗܘܐ لنا دور. ܐܕܝܘܡ ܩܝ، لأنه ܐܝܓܗ ܕܐܬܝ إحصائيات ܡܢ واشنطن ܕܐܡܪܝ ܓܘ ديترويت، ܐܝܬ ܗܘܐ ܠܢ ܟܠ ܕܝܢ 200,000، 300,000 مشاركة ܓܘ انتخابات. ܐܕܝ ܝܠܗ ܟܠܫ ܡܢܕܝ ܪܒܐ. بس ܐܝܓܗ ܕܚܙܝ ܗܘܐ ܠܢ ܚܕ 1000 ܐܢܫ̈ܐ، ܡܝ ܒܬ ܐܡܪܝ ܛܠܐ؟ ܛܠܝ ܐܢܐ ܐܢܫ̈ܐ ܠܝܬ ܠܗ ܚܕ دور ܓܘ أمريكا. زمان ܩܡ ܗܕܟ ܐܕܝܘܡ لازم ܗܘܐ لنا ܚܕ دور ܟܠܫ قوي. زمان دور ܠܐ ܝܠܗ معنى ܕܝܗ ܐܚܢܢ ܓܘ محاربة، ܠܐ. دور ܕܝܢ ܡܐܟ ܕܝܠܗ دور ܕܟܠ ܚܕ ܐܢܫܐ. ܡܐܟ ܕܝܘܚ ܐܚܢܢ انتخابات عراقية ܟܠܢ ܒܐܙܠܢ ܥܒܕܚ انتخابات عراق. صح عراق ܟܘܬ ܗܘܐ، بس ܐܚܢܢ ܐܘܐ ܝܠܗ ܚܕ ܡܢ حقوق ܕܝܢ يعني. ܐܕܝ زمان ܐܚܬܘܢ ܟܠܘܟܘܢ ܐܬܐ ܠܘܟܘܢ ܠܐܟܐ، ܐܕ ܐܬܪܐ ܩܡ ܩܒܠ ܠܢ، ܐܕ ܐܬܪܐ ܒܪܝܟܐ ܩܡ ܩܒܠ ܠܢ، ܩܡ ܝܗܒܠ ܠܘܟܘܢ ܟܠ ܡܢܕܝ. يعني حتى ܐܢܫ̈ܐ ܕܝܘܚ ܓܘ عراق، ܒܠܟܐ كبير ܡܢܘܟܘܢ حتى تقاعد ܠܐ ܫܩܠܘܬܘܢ. ܐܟܐ رأسا ܗܘܠܗ ܗܘܠܘܟܘܢ أمريكا ܟܠ ܡܢܕܝ ܕܟܒܘܬܘܢ. Insurance بلاش، ܟܠ ܡܢܕܝ بلاش يعني. ܐܕܝ ܡܢܕܝ، ܚܕ ܡܢܕܝ ܟܠܫ بسيط ܝܠܗ يعني. فلازم ܗܘܐ لنا ܚܕ دور، please. زمان ܐܕ ܡܢܕܝ ܟܠܢ ܡܨܠܚ، ܬܕ ܐܠܗܐ ܗܘܐ ܥܡ ܕܐܗܐ ܐܬܪܐ، ܐܠܗܐ ܡܒܪܟ ܠܗ ܐܕ ܐܬܪܐ، ܬܕ ܐܕ ܐܬܪܐ ܗܘܐ ܩܕܡܝܐ دائما ܓܘ ܥܠܡܐ. ܟܠܢ ܕܐܝܐ ܚܕ ܡܢܕܝ، زمان ܐܕ ܐܬܪܐ ܬܕ ܗܘܐ قوية، زمان ܡܐܟ ܕܝܠܗ دستور ܕأمريكا، لازم ܐܕ ܐܬܪܐ راجع لألهة. لازم ܐܠܗܐ ܗܘܐ، يعني ܗܘܐ ܓܘ ܕܐܕ ܐܬܪܐ. ܡܐܟ ܕܝܘܚ ܒܐܡܪܐ ܓܘ مزمور داود، ܐܢ ܡܪܝܐ ܠܐ ܒܢܐ ܒܝܬܐ، ܟܠ ܦܘܠܚܢܐ ܝܠܗ ܒܛܝܠܐ. ܐܠܗܐ، ܐܢ ܐܚܢܢ ܐܕܝܘܡ ܫܩܠܚ ܠܗ ܐܠܗܐ ܡܢ ܕܗܘ ܐܬܪܐ، بمعنى ܐܚܢܢ ܦܝܫܚ، يعني، ܡܐܟ ܕܐܢ ܐܢܫ̈ܐ ܥܝܫܐ ܓܘ ܕܓܒܐ. فزمان ܐܕ ܐܬܪܐ ܗܘܐ قوية، ܡܐ ܩܕ ܐܝܬ ܗܘܐ إيمان ܓܘ ܕܐܠܗܐ. فلازم ܐܕ ܐܬܪܐ راجع لألهة. زمان ܐܕܝ ܝܠܗ فرصة ܐܚܪܝܬܐ ܬܐ ܟܠܢ. فܐܚܢܢ ܐܕܝܘܡ ܝܘܡܐ ܡܐܟ ܕܐܡܪܝ دور ܕܝܢ ܝܠܗ ܡܨܠܚ، دور ܕܝܢ ܡܫܪܟܚ، يعني زمان ܟܠ ܚܕ ܡܢܘܟܘܢ ܐܝܒܘܟܘܢ ܡܫܪܟܘܬܘܢ ܓܘ انتخابات، ܙܠܘܟܘܢ، ܐܟܐ حق ܕܝܘܟܘܢ ܝܠܗ، زمان ܐܕ ܡܢܕܝ ܝܠܗ ܛܠܘܟܘܢ ܫܝ، ܛܐ ܝܠܘܟܘܢ يعني. ܒܬܪ 4 ܫܢ̈ܐ، ܒܬܪ 8 ܫܢ̈ܐ، ܐܕܝ ܝܠܗ مستقبل ܕܝܠܘܟܘܢ داخل ܕܐܗܐ ܐܬܪܐ. فܡܨܠܚ بدل طبعا ܡܐܟ ܕܐܡܪܝ، بدل أمريكا، ܐܠܗܐ ܬܕ ܡܒܪܟ ܠܗ، بدل ܟܠ ܐܢܫ̈ܐ ܕܝܠܗ ܕܗܘ ܐܬܪܐ، ܬܕ ܐܠܗܐ حافظ ܠܗ، ܬܕ ܟܠܢ ܥܝܫܚ ܓܘ ܕحبܐ ܘܫܠܡܐ، ܗܘܚ ܡܫܝܚܝ̈ܐ ܛܒ̈ܐ، ܥܒܕܚ ܗܘ ܡܢܕܝ ܕܡܪܢ ܛܠܒ ܠܗ ܡܢܢ. ܐܡܝܢ. ܩܒܠ. لنقف بخشوع ووقار ونطلب قائلين: استجب يا رب. يا ربنا يسوع المسيح، الذي افتديتنا بصليبك المقدس، ساعدنا لكي نتشبث به ويكون هو ملجأنا الوحيد، نطلب منك قائلين: استجب يا رب. علمنا يا رب أن نحبك وأن نكمل وصاياك، لكي نستطيع أن نلتقي بك بوجوه ملؤها الثقة والاتكال عليك ونقول: استجب يا رب. إن العالم يبتعد عنك يا إله الرحمة ويسير في طرق ملتوية. إننا نطلب منك لترجعنا جميعا إليك، لنسير في طرقك المستقيمة، نطلب منك. استجب يا رب. لقد أحببتنا يا رب وخلصتنا برحمتك وحنانك، لأنك تغفر لنا خطايانا. ألا علمنا محبة القريب لكي نغفر له من كل قلوبنا، وبهذا نرضيك ونقول: استجب يا رب. إنسان اليوم مهتم بأمور هذا العالم وتدمره الأنانية والمصلحة. إننا نرجوك يا رب أن تعيننا كي نفضل خير الآخر وتقدمه على خيرنا وتقدمنا، ألا ازرع في العالم التضحية من أجل الغير، نطلب منك. استجب يا رب. آمين. ܠܟ ܡܪܝܐ ܐܠܗܐ ܥܠܬܢ ܡܬܟܫܦܢܢ ܘܫܠܝܢܢ، ܫܡܥ ܥܡܢ ܛܝܒܘܬܟ، ܘܐܫܦܥ ܒܐܝܕܝܢ ܡܘܬ ܪ̈ܚܡܐ ܘܚܢܢܐ ܕܐܠܗܘܬܟ. ܢܝܒܘ ܠܚܘܣܝܐ ܕܚܘܒܐ ܕܥܡܟ ܘܠܫܘܒܩܢܐ ܕܚܛܝ̈ܬܐ ܕܟܠܗ ܡܪܥܝܬܟ. ܕܗܘܝܬ ܠܟ ܛܝܒܘܬܐ ܘܪ̈ܚܡܐ ܓܘ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܪܚܡܢܐ ܕܡܪܝ ܝܘܙܕܝܩ. ܐܝܬ ܒܒܐ ܡܪܚܡܢܐ ܕܥܣܒܬ ܠܡܠܟܘܬܘܟ، ܢܥܡܬܘܟ ܕܝܗܒܬ ܠܢ ܩܪܒܚ ܩܘܪܒܢܐ ܩܕܝܫܐ. ܡܫܝܚܐ ܕܦܝܫ ܠܗ ܕܒܝܚܐ ܒܕܠ خلاص ܕܝܢ، ܕܡܦܩܕ ܠܢ ܕܥܒܕ ܐܟܠܘܢ ܕܡܘܬܗ ܘܕܩܒܪܬܗ ܘܕܩܝܡܬܗ. ܐܘܢ ܩܒܠ ܠܗ ܕܒܚܬܐ ܐܕܝ ܡܢ ܐܝܕܬ̈ܐ ܘܢܥܡܬܗ ܘܪ̈ܚܡܐ ܕܝܗ ܠܥܠܡܝܢ. ܐܡܝܢ. ܦܘܩܕܢܐ ܡܪܢ ܘܐܠܗܢ، ܦܘܩܕܢܐ ܡܪܢ ܘܐܠܗܢ، ܦܘܩܕܢܐ ܡܪܢ ܘܐܠܗܢ. ܦܓܪܝ ܘܣܝܦܝ ܪܙܝ ܐܢܝ ܡܫܘܒܚ̈ܐ ܘܩܕܝܫ̈ܐ ܡܚܝܢ̈ܐ ܘܐܠܗܝ̈ܐ، ܐܠ ܕܡܕܒܚܐ ܡܚܣܝܢܐ، ܗܠ ܐܬܝܬܐ ܕܡܪܢ ܓܗܐ ܕܬܪܝ ܡܢ ܫܡܝܐ، ܛܠܗ ܫܘܒܚܐ ܟܠ ܥܕܢܐ ܠܥܠܡܝܢ. ܐܡܝܢ. ܩܘܪܒܢܐ ܗܢܐ ܒܓܠܝܕܐ ܘܢܬܩܕܫ ܡܢ ܒܒܐ ܐܠܗܐ ܘܪܘܚܐ ܕܩܘܕܫܐ ܢܗܘܐ ܠܢ ܠܥܘܕܪܢܐ ܘܠܦܘܪܩܢܐ ܘܠܚܝ̈ܐ ܕܠܥܠܡ ܥܠܡܝܢ. ܡܠܟܘܬܐ ܕܫܡܝܐ ܛܝܒܘܬܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܥܠ ܡܕܒܚܐ ܩܘܕܫܐ ܢܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܐܡܐ ܕܐܠܗܐ. ܡܢ ܥܠܡ ܘܥܠܡ ܠܥܠܡ ܐܡܝܢ ܘܐܡܝܢ. ܫܝܚܐ ܘܓܒܪܐ ܪܚܡܐ ܘܕܝܚܝܕܐ، ܨܠܐ ܘܢܗܘܐ ܫܝܢܐ ܡܘܪܝܬܐ. ܢܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢ ܡܪܝ ܦܬܝܘ ܠܡܕܒܚܐ ܩܕܝܫܐ، ܥܡ ܟܠܗ ܟܗܢ̈ܐ ܘܣܗܕ̈ܐ ܢܨܝܚ̈ܐ. ܐܫܦܥܘ ܥܠ ܣܒܪܐ ܟܠܗܘܢ ܥܢܝܕ̈ܐ، ܘܩܝܡܬܐ ܫܒܝܚܬܐ ܫܘܒܚܐ ܕܩܝܡ ܠܗܘܢ. ܟܡܗܝܡܢܘ ܒܫܪܪܐ ܘܕܟܠܗܘܢ. ܐܒܗܝܢ ܘܚܝܢ ܘܕܟܠܗܘܢ. ܚܘܒܐ ܟܡܝܠܐ ܐܝܡܢ ܕܚܩܢܝ ܚܕ ܡܚܠܝܬܘܟ ܕܠܓܒܐ. ܒܨܠܘܬܘܟ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܗܠ ܫܠܡܐ ܚܕܬܐ ܐܠܢ ܒܚܘܒܐ ܕܡܫܝܚܐ. ܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܪܟܘܬܐ ܕܪܘܚܐ ܕܩܘܕܫܐ ܕܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܠܥܝܢܝܗܘܢ ܡܕܥܝܟܘܢ. ܩܘܪܒܢܐ ܠܐܠܗܐ ܡܪܐ ܟܠ ܡܬܩܪܐ. ܥܡ ܟܪ̈ܘܒܐ ܩܕܝܫ̈ܐ ܘܣܪ̈ܦܐ ܪ̈ܘܚܢܝܐ، ܣܓܕܬܐ ܠܡܪܘܬܟ ܡܩܪܒܝ. ܟܠ ܟܡܙܡܪܝ ܘܟܡܫܒܚܝ ܕܠܐ ܒܛܠܐ، ܩܪܝ ܚܕ ܠܐܚܪܢܐ ܘܟܐܡܪܝ. ܠܚܡܐ ܒܐܝܕܬ̈ܐ ܩܕܝܫܬ̈ܐ، ܡܘܪܡ ܠܝ ܥܝܢܝ ܠܓܒܘܟ ܐܠܗܐ ܒܒܐ ܝܚܝܕ ܟܠ، ܟܡ ܫܟܪܘܟ ܘܡܒܘܪܟ ܠܗ، ܬܒܝܪܗ ܘܝܗܒ ܠܗ ܩܐ ܬܠܡܝ̈ܕܐ ܕܝܗ ܐܡܝܪܗ: ܫܩܘܠܘ ܐܟܠܘ ܡܢܗ ܟܠܘܟܘܢ. ܐܕܐ ܝܠܗ ܦܓܪܝ ܕܡܒܕܠܘܟܘܢ ܦܐܫ ܢܦܘܠܐ ܩܐ ܫܘܒܩܢܐ ܕܚܛܝܬ̈ܐ. ܗܕܟ ܡܢ ܒܬܪ ܡܐ ܕܡܘܥܫܐ ܠܗܝ، ܫܩܠ ܠܗ ܒܐܝܕܬ̈ܐ ܩܕܝܫܬ̈ܐ ܟܣܐ ܕܚܡܪܐ، ܟܡ ܫܟܪܘܟ ܘܡܒܘܪܟ ܠܗ، ܘܝܗܒ ܠܗ ܩܐ ܬܠܡܝ̈ܕܐ ܕܝܗ ܐܡܝܪܗ: ܫܩܘܠܘ ܫܬܘ ܡܢܗ ܟܠܘܟܘܢ. ܐܕܐ ܝܠܗ ܕܡܝ ܕܘܨܝܐ ܚܕܬܐ ܕܠܐܒܕ، ܪܙܐ ܕܗܝܡܢܘܬܐ ܕܡܒܕܠܘܟܘܢ، ܒܕܠ ܟܒܝܪ̈ܐ ܟܦܐܫ ܫܦܝܟܐ ܩܐ ܫܘܒܩܢܐ ܕܚܛܝܬ̈ܐ. ܟܠ ܐܝܡܢ ܕܥܒܕܝܬܘܢ ܐܢܝ، ܥܒܘܕܘ ܠܗܝ ܬܐ ܕܟܪܘܢܝ. ܢܨܝܪܘܟ ܠܡܨܝܢܘܬܐ ܕܟܝܢܢ ܡܚܝܠܐ، ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܐ. ܒܕܠ ܟܠ ܥܘܢܐ ܕܝܘܟ ܢܥܡܬܝܬ̈ܐ ܛܠܢ، ܡܣܩܘܚ ܛܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܐ ܘܣܓܕܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܕܝܠܟ ܒܪܟ ܠܢ ܩܕܫ ܠܢ. ܗܘ ܛܠܢ ܝܐ ܡܪܝ ܬܚܘܣܝܐ ܕܚܘܒܐ ܬܫܘܩܢܐ ܕܚܛܝ̈ܐ. ܛܝܡܘܬܐ ܪܒܐ ܕܩܝܡܬܐ ܡܢ ܒܝܢܬ ܡܝ̈ܬܐ ܘܬܚܝܐ ܚܕܬܐ ܡܠܟܘܬܐ ܕܫܡܝܐ. ܐܝܡܢ ܕܟܠܢ ܕܫܦܝܪ̈ܐ ܩܡܘܟ، ܒܕܠ ܟܠܢ ܡܕܒܪܢܘܬܐ ܪܒܬܐ ܘܥܓܒܬܐ ܥܡܢ. ܫܟܪܘܟ ܠܗ ܘܡܫܒܚܘܟ ܠܗ ܛܠܒܬܐ ܠܗ ܒܥܕܬܐ ܘܙܒܢܬܐ ܕܡܝܩܪܐ ܕܡܫܝܚܐ. ܟܡܐ ܡܙܡܪ̈ܢܐ ܦܬܘ̈ܬܐ ܚܘܪ̈ܐ، ܡܣܒܘܚ ܬܫܒܘܚܬܐ ܘܐܝܩܪܐ ܘܫܟܪ ܘܣܓܕܐ ܬܐ ܫܡܟ ܒܚܝܐ ܘܩܕܝܫܐ ܡܚܝܢܐ، ܕܗܐ ܒܕܐܝܡܘܬܐ ܘܠܐܒܕ ܐܒܕܝܢ. ܐܡܝܢ. ܡܫܝܚܐ ܫܠܡܐ ܕܥܠܝ̈ܐ، ܫܝܢܐ ܪܒܐ ܕܥܠܝ̈ܐ، ܡܫܪܝ ܝܐ ܡܪܝ ܫܝܢܘܟ ܘܫܠܡܘܟ ܒܪܝܟܐ ܒܝܢܬ ܥܡܐ، ܒܫܪܪܐ ܕܥܕܬܘܟ ܩܕܝܫܬܐ ܩܬܘܠܝܩܝ، ܙܝܢ ܟܗܢܘܬܐ ܡܢ ܡܠܟܘܬܐ، ܒܛܠ ܫܪܬܐ ܡܢ ܦܩܕܬܐ، ܙܝܢ ܥܡܐ ܕܝܢܐ ܕܓܝ ܫܪܬܐ. ܒܣܡ ܝܐ ܡܪܢ ܘܐܠܗܐ، ܪܝܚܐ ܕܛܘܡܝܘܬܢ ܘܣܪܝܘܬܢ، ܒܪܝܟܐ ܢܝܐ ܕܒܣܝܡܘܬܐ ܕܚܘܒܘܟ. ܡܚܠܠ ܠܢ ܡܓܘ ܡܫܬܐ ܕܚܛܝܬܐ، ܝܐ ܫܦܝܥܐ ܛܒܐ ܦܠܛ ܠܓܠܐ ܐܠܢ ܟܡ ܚܙܢܐ ܒܨܠܘ ܓܘ ܕܪܬܢ. ܚܣܝ ܠܝ ܓܢܗ̈ܐ ܘܚܛܝܬ̈ܝ، ܐܝܠܝ ܕܚܕ ܝܕܥܢܐ ܘܚܕ ܠܐ ܝܕܥܢܐ، ܛܝܒܘܬܟ ܘܪ̈ܚܡܝܟ. ܐܡܝܢ. ܒܪܟ ܡܪܢ. ܡܩܪܒ ܠܢ ܝܐ ܡܪܢ ܘܐܠܗܢ ܘܡܪܚܡܢܘܬܐ ܕܢܥܡܬܘܟ ܓܒ ܕܐܢܝ ܐܪ̈ܙܐ ܡܫܘܒܚ̈ܐ ܘܩܕܝܫ̈ܐ ܡܚܝܢ̈ܐ ܘܐܠܗܝ̈ܐ ܕܠܐ ܫܘܝܢܐ. ܝܐ ܡܠܟܐ ܡܫܝܚܐ، ܩܕ ܠܐ ܫܘܝܢܐ. ܩܪܒܘܟ ܝܐ ܡܪܝ ܒܗܝܡܢܘܬܐ ܚܩܢܝ ܫܡܘܟ ܓܒ ܕܐܢܝ ܐܪ̈ܙܐ ܩܕܝܫ̈ܐ، ܬܒܪ ܒܚܢܝܢܘܬܘܟ، ܪܫܡܘ ܒܡܪܚܡܢܘܬܘܟ ܦܓܪܐ ܘܕܡܐ ܕܡܚܝܢܐ ܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܦܐܫ ܪܫܝܡܐ ܕܡܐ ܡܪܝ ܛܝܡܐ ܓܘ ܦܓܪܐ ܡܚܝܢܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܦܐܫ ܪܫܝܡܐ ܦܓܪܐ ܩܕܝܫܐ ܓܘ ܕܡܐ ܡܚܣܝܢܐ ܕܡܪܢ ܝܫܘܥ ܡܫܝܚܐ، ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܢܥܡܬ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܒܒܐ ܘܫܪܟܘܬܐ ܕܪܘܚܐ ܕܩܘܕܫܐ ܬܝ ܥܡ ܟܠܢ، ܐܫܐ ܘܟܠ ܙܒܢ ܘܠܥܠܡ ܥܠܡܝܢ. ܒܨܠܘܬܐ ܕܬܠܡܘܡܘܟ ܩܡܘܟ ܩܝܡܘܟ ܓܘ ܠܒܐ ܨܒܝܐ ܒܬܘ̈ܬܐ ܚܘܪ̈ܐ، ܓܘ ܒܣܕܘܬܐ ܘܪܥܫܘܬܐ ܛܠܢ، ܟܠܢ ܒܚܕܕܐ ܩܪܚ ܠܘܟ ܗܕܟ ܐܡܪܘܟ. ܒܒܢ ܕܝܠܗ ܒܫܡܝܐ، ܩܕܫ ܡܩܘܕܫ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܓܒܘܢܘܟ، ܕܐܟܝ ܕܝܠܗ ܒܫܡܝܐ ܗܕܟ ܗܡ ܒܐܪܥܐ. ܗܒܠܢ ܠܘܩܡܐ ܕܣܢܩܢܢ ܐܕܝܘܡ، ܫܒܘܩ ܛܠܢ ܓܢܗ̈ܢ ܘܚܛܝܬ̈ܢ ܕܐܦ ܐܚܢܝ ܫܒܝܩ ܠܢ ܬܢܢ ܕܬܘܥܕܐ ܠܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܡܚܠܨ ܠܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܢܥܡ ܝܐ ܡܪܝܐ ܐܠܗܐ ܚܝܠܢܐ، ܐܠܗܢ ܛܡܐ ܪ̈ܚܡܐ، ܛܠܒܘܟ ܡܢܘܟ، ܟܡܪܓܡ ܟܒܝܪܘܬܐ ܒܪܚܡܢܘܬܘܟ، ܠܐ ܡܪܝ ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܢܛܘܪ ܡܚܠܨ ܠܢ ܒܝܫܐ ܚܝܠܘ̈ܬܐ. ܒܝܕ ܕܝܘܟ ܝܠܗ ܡܠܟܘܬܐ، ܚܝܠܐ ܘܙܚܡܘܬܐ، ܓܢܒܪܘܬܐ، ܫܘܠܛܢܐ ܒܫܡܝܐ ܘܒܐܪܥܐ، ܐܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܒܫܠܡܘܬܐ. ܗܕܐ ܗܘܐ ܩܕܝܫܐ، ܗܕܐ ܒܪܐ ܩܕܝܫܐ، ܗܕܐ ܪܘܚܐ ܩܕܝܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܩܕܝܫܐ ܠܥܠܡ ܥܠܡܝܢ. ܩܕܝܫ ܦܓܪܐ ܠܦܓܪܐ ܩܕܝܫܐ، ܥܣܩ ܓܢܗ̈ܐ. ܕܡܗ ܙܟܝܐ، ܡܢܕܦ ܚܘܫܒܢ ܒܙܘܕܐ ܕܚܢܝܢܘܬܘܟ، ܝܐ ܡܫܝܚܐ ܡܘܗܒ ܓܢܢ. ܥܒܕܐ ܕܫܩܠܐ ܩܘܪܒܢܐ ܓܘ ܪܘܚܐ ܝܐ ܝܫܘܥ ܥܙܝܙܐ، ܐܢܐ ܟܡܗܝܡܢܢ ܕܝܘܬ ܒܚܩܘܬܐ ܚܕܝܪܐ ܓܘ ܩܘܪܒܢܐ ܩܕܝܫܐ. ܬܝܒܢܘܟ ܒܫ ܠܥܠ ܡܢ ܟܠ ܡܢܕܝ، ܟܡܫܗܢ ܬܕ ܩܒܠܢܘܟ ܒܠܒܝ. ܕܐܗܐ ܟܘܬ ܠܒܝ ܫܩܠܢܘܟ ܓܘ ܪܙܐ، ܩܨܐ ܡܕ ܗܘܐ ܗܝܘ ܠܒܝ ܓܘ ܪܘܚܐ. ܐܢܐ ܟܚܒܩܢܘܟ ܕܐܝܓܗ ܕܗܘܬ ܐܬܝܐ ܠܓܒܝ. ܟܡܚܝܕܢ ܟܠܗ ܟܝܢܝ ܒܓܘܘܟ. ܒܕܡ ܠܐ ܫܒܩܬ ܠܝ ܕܦܪܫܢ ܡܢܘܟ ܩܛ. ܐܡܝܢ. ܡܘܬܐ ܛܝܒܘܬܐ ܕܡܚܝܐ ܠܢ ܡܪܢ ܝܫܘܥ ܡܫܝܚܐ، ܫܬܡܠܐ ܒܪ̈ܚܡܐ ܥܡ ܟܠܢ. ܒطيبوتا ܕܪܘܚܐ ܕܩܘܕܫܐ ܩܪܝܒܢܢ ܘܫܬܘܝܢܢ ܘܫܬܘܬܦܢܢ ܡܣܒܐ ܕܪ̈ܙܐ، ܗܠܝܢ ܫܒܝܚܐ ܘܩܕܝܫܐ ܘܡܚܝܢܐ ܘܐܠܗܝܐ، ܢܘܕܐ ܟܠܢ ܐܚܕ ܘܢܫܒܚ ܠܐܠܗܐ ܝܗܒܘܢ. ܫܘܒܚܐ ܠܥܠܡܐ ܘܠܥܠܡ. ܨܠܝ ܫܠܡܐ ܥܡܢ. ܡܫܝܚܐ ܐܠܗܢ ܘܡܪܢ ܡܠܟܢ ܡܚܠܨܢ ܡܚܝܢ ܫܒܩܐ ܕܚܛܝܬ̈ܢ، ܓܘ ܢܥܡܬܗ ܘܪ̈ܚܡܐ ܕܝܗ ܡܚܫܚ ܠܢ ܫܩܠܐ ܦܓܪܐ ܘܕܡܐ ܝܩܝܪܐ ܡܩܕܫܢܐ ܕܟܠ، ܗܘ ܕܝܗܒܠ ܠܢ ܫܦܪܚ ܛܠܒ ܬܢܝܬ̈ܢ ܒܥܒܕܢ ܚܘܫܒ̈ܢ ܘܫܘܠܐ ܕܝܢ. ܫܘܕ ܗܘܐ ܛܠܢ ܝܐ ܡܪܝ ܐܕܝ ܩܘܪܒܢܐ ܕܫܩܠ ܠܢ ܒܬ ܫܩܠܘܟ، ܬܚܘܣܐ ܕܓܢܗ̈ܐ ܘܬܫܒܩܢ ܕܚܛܝܬ̈ܐ. ܛܝܡܘܬ ܪܒܐ ܕܩܝܡܬܢ ܒܝܢܬ ܡܝ̈ܬܐ، ܬܐ ܚܝܚ ܚܕܬܐ ܒܡܠܟܘܬܐ ܕܫܡܝܐ، ܥܡ ܕܟܠ ܐܢܝ ܕܫܦܝܪ̈ܐ ܩܡ ܒܢܥܡܬܗ ܘܪ̈ܚܡܐ ܕܝܗ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܗܘ ܕܩܡ ܒܪܟ ܠܢ ܟܠ ܒܘܪ̈ܟܬܐ ܕܪܘܚܐ ܓܘ ܫܡܝܐ ܒܓܘ ܕܝܫܘܥ ܡܫܝܚܐ ܡܪܢ. ܐܗܘ ܕܩܡ ܒܪܟ ܠܢ ܟܠ ܒܘܪ̈ܟܬܐ ܕܪܘܚܐ ܓܘ ܫܡܝܐ ܒܓܘ ܕܝܫܘܥ ܡܫܝܚܐ ܡܪܢ، ܩܡ ܝܗܒܠ ܠܢ ܦܓܪܐ ܘܕܡܐ ܥܪܒܘܢܐ ܕܚܝ̈ܐ ܠܐ ܩܡ ܚܒܠܝ. ܐܘܢ ܒܬ ܡܒܪܟ ܠܟܢܫܐ، ܒܬ ܢܛܪ ܓܡܥܬܐ، ܒܬ ܡܩܕܫ ܠܥܡܐ ܕܝܗ. ܐܬܐ ܠܗ ܒܣܡ ܠܗ ܒܚܝܠܐ ܕܪ̈ܙܐ ܫܒܝܚܐ ܘܩܕܝܫܐ ܡܚܝܢܐ ܘܐܠܗܝܐ، ܘܢܝܫܢ ܒܚܝܐ ܕܨܠܝܒܐ ܡܪܢܝܐ، ܗܘܝܬܢ ܚܬܝܡܐ ܘܢܛܝܪܐ ܡܢ ܟܠ ܙܪܪܐ ܟܣܝܐ ܘܓܠܝܐ، ܕܐܗܐ ܒܟܠ ܥܕܢܐ ܘܠܐܒܕ ܐܒܕܝܢ. بس please، ܟܠܢ ܝܬܒܚ ܕܩܪܝ ܫܡܫܐ إعلانات، please. Please. قداديس والتعازي والمناسبات لهذا اليوم الأحد 25/10/2020. يوسف خوشابة مناسبة السابع، رمزية قاطو حسينو مناسبة السابع، فؤاد مقي تشوكا مناسبة السابع، وارينا يوسف سالم مناسبة السابع والمتوفاة في كندا، عماد بولس منصور مناسبة الأربعين، روكسي يلدو مناسبة الأربعين، سليم إلياس حنيش مناسبة الأربعين، فؤاد هرمز رزوقي مناسبة الأربعين، أنجلينا شينا مناسبة الأربعين، ألفريد مروقي قرمة مناسبة الأربعين. وعلى نياتكم جميعا وعلى نية جميع القداديس المؤبدة وعلى نية السلام في العالم أجمع. إعلانات لهذا الأسبوع كما عودناكم، يرجى الالتزام بوضع الكمامة على الوجه طوال وجودكم في الكنيسة. يرجى انتباه إلى تغيير موعد قداس اليومي من يوم غد الاثنين، سيبدأ القداس الساعة 9 صباحا بدل 10، اعتبارا مرة ثانية من يوم غد الاثنين مصادف 26 تشرين الأول. تتوفر لدينا sweatshirts الخاصة بكنيسة أم الله بمختلف القياسات، على من يرغب شرائها ملء الاستمارة طلب الموجودة في مدخل الكنيسة وتسليمها لأعضاء مجلس الخورنة. استلام الطلب سيكون بعد أسبوع من وقت ملء الاستمارة. تقيم كنيسة أم الله سهرة روحية مع القربان في يوم الجمعة المصادف 30 تشرين الأول. سيقيم الأب سنحاريب القداس الإلهي الساعة 11 ليلا، يليه نصب القربان حتى 6:30 فجر يوم السبت، ثم يليه قداس آخر من بعد. نرجو الانتباه إلى التوقيت الشتوي يوم الأحد القادم المصادف 1 من تشرين الثاني. أوقات الصلاة والقداديس بأول يوم سبت من كل شهر وباللغة الإنجليزية كما يلي: الاعترافات الساعة 9:30 صباحا، والقداس الساعة 10 صباحا، يليه صلاة الوردية ابتداء من يوم السبت المصادف 7 تشرين الثاني. فعلى من يرغب قراءة هذه النشرة موجودة على لائحة الإعلانات، وشكرا لإصغائكم. Okay. ܕܐ ܟܠܢ ܩܝܡܘ، please. بس ܩܡ ܫܡܫܐ ܦܠܛܝ، بعدين ܦܠܛܘ، please. ܩܛܥ باش تكسي. Thank you.